ዳላ ዲብ ህሌኩም ሰላመትነ ቃድረት ትብጽሐኩም ሓይሳም ወሓይሳት መተቅብለትና። እግል ዮም ምሴት ለዳለ አክባር እግል ንቀድም እግልኩም ቱ፣ ከእሰልፍ ለዐባይ ርእሱ እቱ እግል ዐዴኩም። ዮም እበ ገብአ ናይ ላቦራቶሪ መርመራታት 15 መዋጥን ኮሮና ቫይረስ ክም ረክበዮም ተአከዳ። ውዛረት ተዕሊም ጠወሮት መቅደረት አዳም እተ ለረከዛ ጅህድ ሰርግል ህሌት። ቃእድ መርከዝ ተእሂል ክድመት ወጠን ምስል አንፋር 35ይት ደውረት ክድመት ወጠን አምሐበራ። ሩስያ ድወል ምውዳቅ ጸሓይ ሰበብ ቀላ ብዳዐት ወብትሮል ክምሰልተን ሸርሐት። ቅብለት ኮርያ ጀርቤ ነወዊ ክምሰል ወዴ ሐበረት። እትሓድ አውሮፓ ፋዕልየት እትፋቅ ነወዊ ኢራን ለከስስ ኤታን አፍገራ። አርእስ አክባር ታብዐ ጸንሐክም፣ አዜ ህዬ ዲብ ተፋሲሉ እግል ንትዐዴ ቱ። ዮም እት መራክዝ መርመራ አቅሊም ምግብ እበ ገብአ ናይ ላቦራቶሪ መርመራታት 15 መዋጥን ኮሮና ቫይረስ ክምሰል ረክበዮም ተአከደ። መሳክቦም ህዬ ክልኦት ምን ማይ ተመናይ፣ ሰምበል፣ ገጀረት፣ ከርስ መዲነት ወእት ባጽዕ ኦር ኦሮት ህዬ እት ማይጨሆት፣ አበሻውል፣ ሰምበል፣ ዐመጺ ወሰገነይቲ ቶም። እሊ ክእነ ዲብ ሀላ፣ ቫይረስ ኮሮና እንዴ ረክበዮም፣ ከዲብ እስብዳልየት አቅሊም ምግብ መራዐየት ገብእ እግሎም ለጸንሐት ሴዕ መዋጥን እንዴ ሐየው ትሳርሐው። እብ አሳስ እሊ፣ ዓም ዕልብላ ቫይረስ ኮሮና ለረክበዮም መዋጥኒን አስክ እላ 9995 ባጽሕ ሀላ። 9784 ምን እሎም እንዴ ሐየው ለሳርሐው፣ 103 ለአትወፈው፣ 180 ህዬ አስክ እላ ዲብ እስብዳልየት መራዐየት ገብእ እግሎም ለህሌት ቶም። ውዛረት ዓፍየት፣ 28 ጁላይ ሰነት 2022። ውዛረት ተዕሊም ጅህድ ትሩድ ዲብ ወቀሎት በቃዐት ቅወት በሸር ናይ ሙደርሲን ወዴ ህሌት፣ እሊ ለከስስ ተቅሪር ሓምድ አቡበከር እግል ልቀድም እግልናቱ። ውዛረት ተዕሊም፣ ተዕሊም እግል ኩሉ ወእት ኩሉ እበ ልብል መብደእ፣ ናይ ሙስተቅበል ተጠውራት እት ወግም ለአተ በራምጅ እንደ ሰተተት፣ እት ጠወሮት መቅደረት በሸር ለረከዘ ጅህድ ሰርግል ክምሰል ህሌት ሐበረት። እተ ውዛረት ሙዲር ፈርዕ ጠወሮት መቅደረት በሸር አሰይድ ግርማይ ገብረሂወት ምስል ኤሪና እተ ወደየ ሙቃበለት፣ ለሳዋ መትመዳድ አብካት ተዕሊም አከዶት፣ መትመዳድ ረውዳት ወስዖት፣ መናበረት ስብክ ወስግም እተ ለሓልፎ ምዋጥኒን መትሐሳር ፍንቱይ እንደ ሀብካ ሽቅየት፣ ተዕሊም እግል ክል ምዋጥን እብለሀ አብጽሖት፣ ስቡላን ወፈዳብያን ሙደርሲን አፍረዮት፣ ክምሰሌሁመ ተዕሊም እብ ነውዕየቱ ባቅዕ ወለሔሰ እግል ልግበእ መትጻጋም፣ ምን አግደ አህዳፍ ክምቶም እት ሸርሕ እግል ፈዓልየቶም እብ መሰባል ልትከደም ክምሰል ሀላ ሸርሐ። እትላ ሲያሰት ወእስትራቲጅየት ተርኪዝ እንደ ገብአ፣ ምን ሰነት 1971 እስክ ሰነት 2022 ህሌት መደት፣ እት ዕልብ መዳርስ ለትረአ ዐቦት እበ ከስስ አሰይድ ግርማይ፣ እት ረውደት እብ 39.4 ምእታይት፣ እት መአንብታይት እብ 175.1 ምእታይት፣ እት ምግባይት ደረጀት እብ 564.6 ምእታይት፣ እት ካልአይት ደረጀት ህዬ እብ 336 ምእታይት ክምቱ እት ሸሬሕ፣ መጥመጦር እሊ ዕልብ ሙደርሲን እት ረውዳት እብ 746.3 ምእታይት፣ እት መአንብታይት እብ 194.1 ምእታይት፣ እት ምግባይት ደረጀት እብ 573.1 ምእታይት፣ እት ካልአይት ደረጀት ህዬ እብ 353 ምእታይት ክምሰል ዜደ አፍሀማ። እት ወራት እዳረት ለከድሞ እንዴ ልትሓበረቶም እብ ደረጀት ወጠን ዝያድ 21,000 ሙደርስ ሽቁል ፍሩራም ሀለው ለቤለ አሰይድ ግርማይ፣ 32.8 ምእታይት ናይ ሸሃደት፣ 25.9 ምእታይት ናይ ዲብሎማ፣ 14.8 ምእታይት ህዬ ናይ አወላይ ዲግሪ ወምን ለዐሌሁ ለህሌት ደረጀት ተዕሊም ለቦም ክምቱ አፍሀማ። ደረጀት ሙደርሲን ግጠወሮትመ ምስለ እት ተእሂል ሙደርሲን ለከድሞ ኩልየት ተዕሊም አስመረ ወብዕድ ሙአሰሳት እብ መትዓዋን፣ ሐቆ ናይ መድሐራት ተዕሊም ናይ ዲግሪ ወዲብሎመ ተዕሊም ልትሀየብ ክምሰል ሀላ፣ ፍገሪቱ ወአተላላዩ እግል አከዶት ህዬ ልሸቀ ክምሰል ሀለ ወደሐ። ሰይድ ግርማይ እንደ አትላ፣ ተዕሊም ህግየ እም እት ዐቦት ወመትመዳድ ነውዕየት ተዕሊም ዶር ዐቢ ሰበት ቡ፣ እት ተድሪስ ሻርክ ለህሌት መቅደረት እብ ዓመት እት ተዕሊም ህግየ እም ለትሻርክ ህዬ እብ ፍንቱይ፣ መቅደረቶም እግል ዓበዮት ጅህድ ትሉሉይ ገብእ ክምሰል ሀለ ሐበረ። እት ውዛረት ተዕሊም ሙዲር ፈርዕ ጠወሮት መቅደረት በሸር አሰይድ ግርማይ ገብረሂወት እት ደንጎበ፣ ተሐድያት ምንመ ሀለ፣ አሳስ ትሩድ ክሩይ ሰበት ሀለ፣ መትመዳድ ተዕሊም እተ አስክ እለ ከደማት ለኢረክበ ክፋል ሙጅተመዕና እግል ወስዖት፣ በቃዐት ለቦም ሙደርሲን ህግየ እም እግል አዳለዮት ወመትመዳድ በራምጅ ረውዳት እግል አከዶት መትሐሳር ዝያድ እንደ ተህየበዩ ክምሰል ልሸቀ እሉ አከደ። ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግዴ፣ ምስል አንፋር 35ይት ደውረት ክድመት ወጠን ለወደዩ ህድግ፣ እት ተዕሊም ወተእሂል ወቅት ሰኒ ተምነ እግሎም። እት ዮም 28 ጁላይ ለገብአ ህድግ ኮሎኔል ደበሳይ፣ ሕኩመት እበ ካልቀቱ ለህሌት በክት ዋሴዕ ናይ ተዕሊም ወተእሂል እብ ዋጅብ እግል ልትናፈዕ እቡ፣ በቃዐቶም ዲብ አካደምየት ወምህናት እንደ ዐበው ህዬ፣ ክምሰልሁመ ወጠኖም እግል ልብነው ወስያደታ እግል ለሐሽሞ ፈዛዐት እግል ልክደሞ አትፋቀዳ። መትከራዮም ዲብ ሳዋ ክልኤ ዐባይ ሀደፍ ለቡ ክምሰልቱ ለሸርሐ፣ በህለት አትመሞት 12 ፈስል ድራሰት አካዳምየት ወዋጅብ ወጠኖም እግል ለአግዱ ሰበት ቱ፣ እብ ዐውቴ ክምሰል ለአተሙሙ ለቡተ ሰእየት ሸርሐ። ኮሎኔል ደበሳይ እንደ አትላ፣ ግም ሐዲስ ደረጀት ፈዛዐቱ ወፈህሙ እንደ ወቀለ ወጠንያይት ሩእየት ዲብ አከዶት እግል ልሽቄ መሃም መርሐለት ክምሰልቱ ወድሐ። እት ደንጎበ ህዬ ዲብ ሳዋ ዲብ አጸንሖ ዲበ ሖል ሕኩመት ኩሉ ለለአትሐዝዮም እዱሊት እግሎም ክምሰል ህሌት እንደ አከዳ፣ ለልትሀየቦም መምሬሕ እብ ዋጅብ እንዴ ተብዐው መስተቅበሎም ለልአደምኖ እቡ ወውሕደቶም ለልአተርዶ ዲበ አሳስ ትሩድ እግል ልክረው ፋና። አንፋር 35ይት ደውረት ክድመት ወጠን ዲበ ሀበው ረአይ፣ እብ ሸዐብ ወሕኩመት ለገብአት እግሎም ሰዳይት ክምሰል ልፍሁመ ዲብ ሸርሖ፣ እብ ፈታ ወረሐመት ሕድ ክምሰልሁመ እብ መትሐሳር ወመሰባል አህዳፍ ሳዋ ዲብ አከዶት ክምሰል ከድሞ አከደው። መሕበር ወጠን አዋልድ አንሳት ኤረትርያ ፈርዕ አቅሊም ዐንሰበ ዲብ ዮም 22 ጁላይ ናይ ሰር ሰነት ጌማም ሽቁል እንዴ ወዳ፣ እት ናይ መስተቅበል በራምጁ ሀድጋ። እተ ጌማም እብ ድግማን መትነዛም ሸቃለ ሕኩመት ክምሰል ገብአ፣ ሕርያን ቦርድ ክምሰል ሰርገላ፣ ሓለት እቅትሳድ አንፋር መሕበር እግል ወቀሎት ዲብ ምዴርያት ዐድ ተከሌዛን፣ ሐልሐል፣ ገለብ ወዔለ በርዕድ እግል 20 አዋልድ አንሳት ቀፎ ንሁብ ወመአንበት ለትገብእ ሰዳይት ማል ክምሰል ገብአት፣ እት መዲነት ከረን ህዬ 55 አዋልድ አንሳት ናይ ነሲጅ ወሲንጀር ክምሰልሁመ ቴክኖሎጂ ኮምፒተር ተእሂል ክምሰል ተሀየባት ሐበራ። መሻርከት ዲብ ሀበያሁ ረአይ፣ ተእሂላት ወመሓደራት አተላላይ እግል ለሀለ እግሉ ክምሰልሁመ፣ መቅደረት ጅህድ መነዝመት ለወቅል ሴድያይ ደርስ እግል ልትሀየብ አትፋቀደያ። መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰበ አሰይድ ሳልሕ እብራሂም እታ ጌማም እንደ ሐድራ፣ እግል ሓድር ተየልል ወጠን ወናይ መንጠቀት ተጠውር እበ ከስስ ተውዴሕ ሐቆ ለቀደመ፣ አዋልድ አንሳት ዲብላ ባይአመ ለህሌነ መርሐለት ዶለን እግል ለአዚዳ አትፋቀዳ። እሊ ክእነ ዲብ ሀላ፣ መሕበር ወጠን አዋልድ አንሳት ኤረትርያ ፈርዕ አቅሊም ዐንሰበ እግል 33 አንፋሩት እዳረት ወባልሖት መሻክል፣ እዳረት መሻርዕ፣ አዳለዮት ተቅሪር ወስታት ክምሰልሁመ ጽብጠት ማል እቱ ለረከዘ ተእሂል ሀባ። ሀደፍ ናይላ ምን ዮም 22 ጁላይ ለተሀየበ ተእሂል ለዐለ ፈሀም ወተጃርብ እንዴ ደቀበ፣ መቅደረት መሻርከት ዲብ እዳረት ወሜርሒት እግል ዓበዮት ክምቱ ዲበ ፈሬዕ መስኡለት ከደማት እቅትሳድ ትርሓስ ንርአዮ ሐበረት። መስኡለት ፈሬዕ አሰይደ አምነ ሐሰን ዲበ አስመዐተ ከሊመት፣ ለተእሂል ለነስአየ አንፋር ለእግሉ ረክበየ ደርስ እብ ሽቁል እግል ልጠውራሁ ወእብ መሰባል እግል ልክደመ እቡ ትፋኔት። እት ምዴርየት ዐዲ ኳላ ዲብ በርናምጅ ደሪስ ወአድረሶት ለሔሰት ፍገሪት ክምሰል ሰጀለት፣ እት ዮም 21 ጁላይ ዲብ ቃዐት ዐዲ በቂዖ ዲበ ገብአ ህድግ ተሐበራ። እተ ወራታት ሰነት ድራሰት ሰነት 2021 ወ22 ጌማም ለገብአ ዲብ ህድግ መስኡል መርከብ ተዕሊም ዲበ ምዴርየት መምህር ተስፋይ ስብሃቱ ዲበ ቀደመዩ ተቅሪር፣ ቅያስ ነጃሕ ዲብ ካልኣይት ደረጀት 92.2 ምእታይት፣ ዲብ ምግባይት ደረጀት 73.4 ምእታይት፣ እት መአንብታይት ህዬ 90.4 ምእታይት ክምሰልቱ ዲብ ሸሬሕ፣ ቅያስ አትካራም ደረሳ ክምሰል ናይድ ዓም ዲብ ልትርኤ እብ ሰር ክምሰል ነቅሰ ሸርሐ። ደረሳይ አግደ ፍገሪት ጅህድ ወመትሐሳር ምንማቱ፣ ዶር ሙደርሲን ወዋልዴን ህዬ ምህም ክምሰልቱ ለሐበረ መስኡል ፈሬዕ ውዛረት ተዕሊም አቅሊም ግብለት መምህር ህብትዝጊ ኪዳኔ፣ ለዐለ ጀዋንብ ፈዳብ እንዴ ተሐፈዛ፣ ነዋቅስ እንዴ አሌሌከ ዲብ መስተቅበል እብ መሰባል እግል ልትከደም አትፋቀዳ። ሙዲር ምዴርየት ዐዲ ኳለ አሰይድ ዐንደመስቀል አድሐኖም እብ ተረቱ፣ እት ከደማት ተዕሊም ለአሳድፍ መሻክል እግል ባልሖት እብ አትመቃርሖት እግል ልሸቄ እሉ፣ አስባብ አትካራም ደረሰ ህዬ እንዴ ትፈረገ ሕሉል እግል ልትባሰር እግሉ ዶር መስኡሊን እዳራት ደዋይሕ እግል ሊዚድ ፋና። መሻርከት እብ ተረቶም፣ ድዕፍ እግል ለለርኡ ደረሰ ለትገብእ ወሱክ ሰዳይት ወደጉፍ እግል አተላሌ፣ እግል ሙደርሲን ሐዳይስ ተእሂል እግል ልትነዘም፣ መጋድዕ አላት መትሐሳር እግል ልትሀየቡ፣ ክምሰልሁመ ብንየት ተሕትየት መዳርስ ለከምል እቱ ተየልል እግል ልትከለቅ ፋነው። እት ምዴርየት ዐዲ ኳለ 14 ናይ ርውደት መዳርስ ወላብ ዲበ 41 መአሰሳት ተዕሊም ሀላ። እት አቅሊም ጋሽ በርካ ለገብእ ወራታት ርያደት እብ ገበይ ዕልምየት እግል ልተሌ ወለዐለ አክላጣት እግል ልሳየሕ ለሰደ ተእሂል ምን ዮም 21 እስክ 25 ጁላይ እት መዲነት ባረንቱ ትነዘመ። እታ እብ ምኤምረት መርከዝ በቃዓት መአሰሰት ኤረትርያ ለተሀየበ ተእሂል፣ አሳስያይ መቅደረት እዳረት፣ በቃዓት ሜርሒት እዳረት ወቅት፣ ፍገሪት መርከዝ እዳረት፣ ክምሰልሁመ አብሳር መቅደረት ህድግ ለሸምል ቱ ለዐለ። መስኡል ፈርዕ ርያደት መምህር ተስፋይ ተክኤ ዲበ ሀበዩ ሸሬሕ፣ ቀደም እለ ለተሀየበ ተእሂል እብ ፍዕል ተቅይር ሰበት ረከበ ምኑ፣ እዳረት ርያደት እብ ለሔሰት እግል ትትሓየስ ለወሱክ ተእሂል ክምሰል ተነዘመ ሐበረ። ሙዲር ዓም ቅስም ርያደት ወዓዳት አቅሊም ጋሽ በርካ አሰይድ እድሪስ ሳልሕ እብ ተረቱ፣ ወራታት ርያደትመ እዳረት በቃዓት ክምሰል ተአትሐዝዩ ዲብ ሸሬሕ፣ መሻርከት ለእግሉ ረክበው ደርስ ምስል ከድሞ ዲብ ለህለው መጃል እንዴ አትመጣወረው፣ ዲብ ዐቦት ርያደት እብ መሰባል እግል ልክደሞ ትፋና። ሙዲር ዓም ቅስም እዳረት ወማልየት አቅሊም ጋሽ በርካ አሰይድ ገብረስላሴ ነጋሽ ዲበ ለሓለፈያ ልእከት ህዬ፣ ለተህየበ ተእሂል ዐቦት ርያደት ተረት ዛይደት ክምሰል ቡ ዲብ ሸሬሕ፣ ኩሎም ለአጅህዘት ርያደት እብ መሰባል እግል ልክደሞ እግላ ትፋቀዳ። እት ኩዌት ለነብሮ ኤረትርዪን ዲብ በራምጃት ዐማር ዶሮም እግል ለአግዱ ኬዋ ሰርገለው። ሄራር በራምጃት ዐማር እብ ኖሶም እንዴ ሐድረው እግል ልርአው ወመቅደረቶም ለአሳምሐ እግል ሊደው እብ ክምክምት ገበይ ምን ደውለት ኩዌት እንዴ መጸው ዝያረት ሰጅሎ ለህለው ወካይል ጃልየት ኤረትርዪን ለትፈናተ ወራታት ሰርገለው። ለሸባባት ወዋልዴን ለብዲቦም ሐድ አርበዕ ኤረትርዪን ዲብ ዮም 26 ጁላይ እት መቅበረት ምሔርበት አስመረ ሰትል ዕጨይ ክምሰል ሸትለው፣ ወእት ዮም 28 ጁላይ ህዬ ዲብ ወጠንያይት ባንከ ደም ደም በርዐው። ርኢስ ጃልየት ኤረትርዪን ስካን ኩዌት አሰይድ ሳልሕ ሳፊ እግል ኤሪና ዲብ ሀበያ ሐብሬ፣ ለእብ ክምክምት ገበይ እግል ሰልፍ መረት ዲብ ዐዶም ወድዋ ለህለው ዝያረት ተአምርተ ናይላ ኤረትሪ ዲበ እለ ሀላ ምን ለህሌ ምስል ሸዕቡ ወወጠኑ ዕላቀት ትርድት ክምሰልቡ ለለርኤ ክምሰልቱ ዲብ ሸሬሕ፣ እት መቅበረት ምሔርበት ለሸትለው ሸትል እብ ዕልብ ሑድ ምንማቱ ልእኮቱ ላኪን ዐባይ ክምሰልታ ዋድሐ። እት በራምጅ መትበርዖት ደም ለአሻረከው ህዬ፣ ዲብ ዐዶም ወድዋ ለህለው ዝያረት ወለሰርጉሉ ለህለው ወራታት፣ ክፋል ውርስ ወጠንያይ ሰዋልፍ ክምሰልቱ እት ሸርሖ፣ ዐዶም ወዓይላቶም እግል ልርአው ለመጸው ጀሃት እግል ልትለው አትፋቀደው። እት ወጠንያይ ባንከት ደም መስኡል ከደማት መትበርዖት ደም አሰይድ መሓር አብርሃም እብ ተረቱ፣ ኤረትርዪን ስካን ኩዌት ደም እንዴ ትበርዐው አርወሐት መዋጥኒን እግል ለአንግፎ ለነስአወ መባደረት ሐመዳ። ከበር እስትሽሃድ። ገዲም ምናድል ኮሎኔል በርሄ ኤልያስ ነፈር ሀይአት እዳረት ውዛረት ድፋዕ ገዲም ምናድል ኮሎኔል በርሄ ኤልያስ ገብረአብ ዮም 28 ጁላይ ዲብ 64 ሰነት ዕምሩ እብ ሕማም አስተሽሀዳ። እት ወርሕ ጁላይ ሰነት 1974 ዲብ ቅዋት ሸዕብያ ተሕሪር ኤረትርያ ለተሓበራ ምናድል በርሄ፣ እት ንዳል ሕርየት፣ እት ጄሽ ቅታል እስክ ቃእድ ከቲበት፣ እት ሐሸሞት ስያደት ወብናእ ወጠን ህዬ እብ ደረጀት ቃእድ ልዋእ እግል ሸዕቡ ወወጠኑ መሰባል ለከድመ ምሔርባይ ቱ። ሸሂድ ኮሎኔል በርሄ ኤልያስ በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ዮም 28 ጁላይ አልዐስር ዲብ መቅበረት ምሔርበት አስመረ ተመት። ውዛረት ድፋዕ ቅያደት ጄሽ ሸዕቢ እብ እስትሽሃድ ገዲም ምናድል ኮሎኔል በርሄ ኤልያስ ለአሰምዐየ ሐዘን ዲብ ሸሬሕ፣ እግል ዓይለቱ፣ መልህያም ንዳሉ ወመሻቂቱ ኤማን ወሰብር ተሀበኩም ትብል። ሓይሳም መታቅብላትና፣ አዜ ህዬ ዲብ አክባር ካርጅ እግል ነዐዴኩም ቱ። ሩስያ ድወል ምውዳቅ ጸሓይ እብ ድግማን ተአትዐግብ ህሌት። አግደ አስባብ ናይላ ዲብ ወስክ መጽእ ለሀላ ቀሎት አሳስያይ በዳዬዕ ወፔትሮል ድወል ምውዳቅ ጸሓይ ክምሰልተን ወዚር ካርጅየት ሰርጌ ላቭሮቭ ሸርሐ። ወዚር ላቭሮቭ እሊ ለሐበራ ክምሰል ክፋል ናይላ ዲብ አርበዕ ደውለት አፍሪቃ ለወደያ ናይ ስስ አምዕል ዝያረቱ፣ እት ዮም 27 ጁላይ ዲብ መዲነት አዲስ አበባ ምስል ሰብ ሰልጠት ኢትዮጵያ ወወካይል ድወል እትሓድ አፍሪቃ ዲበ ወደዩ ህድግ ቱ። እድንያይ መሻክል ዐዳጋታት ነብራ ወብዕድ አሳስያይ በዳዬዕ ምስል ገሽለት ኮቪድ 19 ክምሰል ትኬለመ ለሸርሐ ወዚር ላቭሮቭ፣ አስባብ ናይ እሊ ገሽለት እግል ራቀቦት ለአትነሰእ ለዐለ ምስዳራት ድቁብ ክምሰልቱመ፣ ድወል ምውዳቅ ጸሓይ ህዬ ጽበጠን እግል ረሸዶት ለወደያሁ ምስምሳ ለአለቡ ዝቤ አሳስያይ ጠለብያት መንበሮ ክምሰልቱ አፍሀመ። ሸፍ ዩክረይን እግላ ቴለል ወሱቅ ጾር ክምሰል ከልቀ ዲቡ ለሸርሐ ወዚር ላቭሮቭ፣ እሊ ላኪን እባ ሩስያ ዲብ ረአስ ዩክሬን ወዲ ለህሌት ዐመልያት እንዴ ኢገብእ፣ እባ ድወል ምውዳቅ ጸሓይ ዲብ ሩስያ ለቀረረያሁ መኔዕ ክምሰልቱ ሸርሐ። ቅብለት ኮርያ ስያዳታ እግል ተአድምን ጀርበ ነወውየት እግል ቲደ ክምሰል ቀድር ርኢስ ኪም ጆንግ ኡን ሐዘራ። ርኢስ ኡን እሊ ተሐዚራት እሊ ለሓለፋ እበ መናሰበት ዝክረት 69 ሰነት ካቲመ ሸፍ ኮርያ እት ዮም 27 ጁላይ ዲበ ሀበዩ ሸሬሕ ቱ። አሜሪካ ወግብለት ኮርያ መስኩበት ዐዱ ዲብ ብቆት ለካሬ ወራታት ዐስከርየት ወድያ ክምሰል ህለያ ለሸርሐ ርኢስ ኡን፣ ቅብለት ኮርያ ጻብኢት እግል ትክራዕ እግላ ኬልም ለሀላ አስላሕ እግል ትጀርቡ ክምሰል ቀድር ወግም ሃይብ ሀላ። አሜሪካ ወግብለት ኮርያ እብ ሰበብ ገሽለት ቫይረስ ኮሮና እብ ጦራቱ ለዐለያ ናይ ሕበር መትላማድ፣ እትለ ሳምን እለ ምን አንበተያሁ ቅብለት ኮርያ ክምሰል ሰቀቱ ልትአመር። መትአንባት ናይለ መትላማድ ዐስክርየት እግል መሻክል ሽብህ ጀዚረት ኮርያ ዝያድ እግል ለአክዩ ክምሰል ቀድር መታቅብለት ለሐበሮ። እትለ ሰነት እላ ብዙሕ ጀርበ ሚሳይል ለአጅሬት ቅብለት ኮርያ፣ ሐቆ ሰነት 2017 አስልሐት ነወዊ ክምሰል ኢጀረበት ተቃሪር ለሐብር። እትሓድ አውሮፓ ሐዲስ ትልም ፈዓልየት እትፋቅየት ነወውየት ኢራን እባ ለአከስስ ክምሰልቱ ለአሸርሐዩ ትልም ክምሰል ኤተና ተአመራ። መስኡል ሽኡን ስያሰት ካርጅ ናይለ እትሓድ ጆሴፍ ቦሬል፣ ዲብ ዮም 27 ጁላይ ምስል ወዚር ካርጅየት ኢራን ሕሴን አሚር ዐብዱልያህያን ዲብ ተለፎን ዲበ ወደዩ ህድግ፣ እሊ ስታት ሐዲስ ቀደም እላ ምና ገብአ ጅሁድ ዲፕሎማስየት ለሔሰት ፍገሪት እግል ተሀሌ እግሉ ለቡተ ሰእየት ሸርሐ። ወዚር ካርጅየት ኢራን ሕሴን አሚር እብ ተረቱ፣ ለስታት ዲብ ረአስ ኢራን ቅሩር ለሀለ መኔዕ እግል ልትረፈዕ ዶር ምን ቡ፣ ዐዱ እብ ንየት ሰኔት ክምሰል ትትከበቱ አትአመረት። ምናተ ተፋሲል ናይ እሊ ሐዲስ ትልም አስክ እላ ድሉይ ክምሰል ኢሀላ፣ አሜሪካ ዲብ ኢራን ለቀረረቱ መኔዕ ምን ኢትረፍዐት ህዬ፣ ፈዓልየት ናይላ እትፋቅ እግል ትትአከድ ክምሰል ኢቀድረት ሕኩመት ኢራን ተአትዐግብ። ካገድም ሓይሳም ወሓይሳት መታቅብለትና ለእግል ዮም እሴት ዱሉይ ዐለ አክባር እንዴ ኢነአተምም፣ አርእስ አክባር እግል እድገም እግልኩም። ዮም እበ ገብአ ናይ ላቦራቶሪ መርመራታት 15 መዋጥን ኮሮና ቫይረስ ረክበዮም። ውዛረት ተዕሊም ዲብ ጠወሮት ቅወት በሸር ለረከዘ ጅህድ ሰርግል። ቃእድ መርከዝ ተእሂል ክድመት ወጠን ምስል አንፋር 35 ደውረት ክድመት ወጠን አምሐበራ። ድወል ምውዳቅ ጸሓይ አሳስያይ በዳይዕ ዲቡ ሰቡብ ለሀላ ብትሮል ሰበቡ ክምሰልተን ሸርሐ። ቅብለት ኮርያ ጀርቤ ነወዊ ክምሰል ወዴ ሐበረት። ከግድም ሓይሳም ወሓይሳት መታቅብላትና ለእግል ዮም ምሴት እዱልያም ዐና አክባር ዲብላ እጅሙማም ህልያ ምስል ለተለ በራምጃትና ሐድገትኩም ደሐን።